ຊີວິດຂອງແຕ່ລະຄົນເນາະ ທີ່ເກີດມາ ຊີວິດບາງຄົນກໍມີຄຸນຄ່າມະຫາສານ ປະມານບໍ່ໄດ້ພ້ອມ ຄືຊີວິດຂອງອົງພະສຳມາສຳພຸດທະເຈົ້າ ເປັນຊີວິດທີ່ມີຄຸນຄ່າຫາປະມານບໍ່ໄດ້ ບໍ່ແມ່ນສະເພາະແຄ່ວ່າໂລກມະນຸດນີ້ ແລ້ວກະໂລກອື່ນໆອີກ ຈັກກະວານອື່ນໆອີກ ຄືສິ່ງທີ່ພວກເຮົາບໍ່ຮູ້ວ່າ ເປັນຫຍັງເພິ່ນຄືບຳເພັນບາລະມີຍາວນານ ເປັນຫຍັງຈັ່ງກວ່າຊິຕັດສະຮູ້ໄດ້ ເປັນຫຍັງຈັ່ງທຸ່ມເທເບິດທຸກຢ່າງ ວັດຖຸສິ່ງຂອງ ຮ່າງກາຍ ຕະຫຼອດທັງຊີວິດ ມັນຫາປະມານບໍ່ໄດ້ແບບນັ້ນ ຄືຊີວິດທີ່ມີຄຸນຄ່າປະເສີດສູງສຸດ ມີຄຸນຄ່າກັບຄົນ ກັບສັດ ແມ່ນສັດເດຍລະສານ ແມ່ນໂລກວິນຍານ ເປດ ຜີ ຫຍັງຕ່າງໆນະ ໝູ່ເທບເທວະດາໝູ່ນີ້ ຕະຫຼອດທັງໂລກອັນອື່ນອີກເດ້. ພວກເຮົາຮູ້ຢູ່ແຄ່ວ່າໂລກມະນຸດ ໂລກມະນຸດໜຶ່ງເດ້ ອຸດຕະລະກຸລຸທະວີບໂລກກໍມີ ກໍມະນຸດເໝືອນກັນ ມອນໂຄຍານະທະວີບໂລກ ປຸບເພວິເທຫະທະວີບໂລກ ນີ້ກໍອີກ ນີ້ຮຽກວ່າຈັກກະວານໜຶ່ງ. ບັດນີ້ໃນແສນໂກດຈັກກະວານ ມັນຊິມີຈັກໂລກ? ແສນກໍພໍແຮງແລ້ວ ຍັງມາໂກດອີກ. ນັ້ນແຫຼະ ນີ້ຄືຊີວິດທີ່ມີຄຸນຄ່າ ທີ່ພະພຸດທະເຈົ້າເຮົາບຳເພັນພຽນມາ ສະຫຼະແມ້ກະທັ່ງຊີວິດໄດ້. ແຕ່ວ່າຊີວິດທີ່ໄມ່ມີຄຸນຄ່າ ໄຮ້ຄຸນຄ່າ ໝົດລາຄາຄວາມເປັນຄົນ ຄືຄົນທີ່ບໍ່ເຄີຍຊ່ວຍເຫຼືອບຸກຄົນຜູ້ອື່ນເລີຍ ກ່າວຕູໃສ່ຮ້າຍເອົາປຽບ ຫາຢູ່ຫາກິນແຕ່ເຈົ້າຂອງເອງ ແຖມຊ້ຳສອນລູກເຕົ້າເຫຼົ່າຫຼານຕົວເອງ ຕະຫຼອດທັງເຄືອຍາດ ໃຫ້ເປັນຄົນເຫັນແກ່ຕົວ ໃຫ້ເປັນຄົນເອົາປຽບ ໃຫ້ເປັນຄົນມີສະເພາະຕົນ. ອັນໃດທີ່ໄດ້ມາດ້ວຍວິທີໃດກະຊ່າງ ເຮັດເອົາໄດ້ເບິດ ເລ່ຫຼ່ຽມກົນໄກ ຂົ່ມເຫງ ຂ້າເອົາ ນັ້ນແຫຼະ ນີ້ບໍ່ມີຄຸນຄ່າອີ່ຫຍັງເດ້ນັ້ນນະ. ນັ້ນແຫຼະ ຈັ່ງວ່າເຮົາມີຄວາມຖືວ່າເປັນບຸນເປັນວາສະໜາພຽງໃດແລ້ວ ທີ່ເຮົາໄດ້ເກີດມາພົບພໍ້ເຫັນພະພຸດທະເຈົ້ານະ. ພວກນັ້ນມີແຕ່ຄວາມເປັນມະນຸດຊື່ໆ ແຕ່ເຮົາມອງໂລກກວ້າງອອກໄປອີກ ບາງມະນຸດບາງຈຳພວກ ຂາດການຕິດຕໍ່ ການສຶກສາ ແລະ ການຮຽນຮູ້ເລື່ອງໂລກ ຄືມະນຸດເກາະຕ່າງໆ ຊິງຽບໄປເລີຍ ກໍບໍ່ຕ່າງຈາກສັດນະ. ແລ້ວທີນີ້ແມ້ກະທັ່ງວ່າພວກທີ່ວ່າມີການສຶກສາສູງ ຫຼື ຈະເລີນດ້ວຍວັດຖຸທັງຫຼາຍ ອີຣັກ ອີຣານ ຫຼື ຕ່າງປະເທດອີ່ຫຍັງທີ່ຫ່າງໄກພຸດທະສາສະໜາ ກໍເປັນມະນຸດຊື່ໆ ແລ້ວກໍມີແຕ່ຄວາມເຫັນແກ່ຕົວ ມີແຕ່ຄວາມກົດຂີ່ຂົ່ມເຫງ ລັງແກເອົາປຽບ ຂ້າຂົ່ມເຫງກັນ. ແມ່ນຊ້ຳສິ່ງໃດທີ່ບໍ່ເປັນປະໂຫຍດສ່ວນຕົວເອງນີ້ ບໍ່ທຳ ບໍ່ເຮັດ ພວກນີ້ ນັ້ນແຫຼະ ຕ່າງກັນຫຼາຍກັບຄົນທີ່ເດີນຕາມທາງພຸດທະສາສະໜາ. ຄືພວກເຮົານີ້ພະຍາຍາມເສຍສະຫຼະຕົວເອງ ຕາມກຳລັງຂອງຕົວເອງ. ຄົນມີໜ້ອຍເສຍສະຫຼະໜ້ອຍ ໂດຍວັດຖຸສິ່ງຂອງ ອາຫານ ຢາລັກສາໂລກ ເຄື່ອງນຸ່ງ ທີ່ຢູ່ອາໄສ ເຄື່ອງອຳນວຍຄວາມສະດວກ. ຜູ້ມີໜ້ອຍກໍໄປຕາມໜ້ອຍ ແຕ່ວ່າເປັນຊີວິດທີ່ມີຄຸນຄ່າເດ້. ບັດນີ້ມາທຽບແລ້ວມີຄ່າມາກຄືກັນ. ຕໍ່ມາມາທຽບຄຸນຄ່າຂອງການເສຍສະຫຼະແຮງກາຍ ແຮງກາຍທຸ່ມເທໃນການກໍ່ສ້າງ ບໍ່ວ່າຊິສ້າງກຸຕິວິຫານ ສາລາ ຫ້ອງນຸ່ງຫ້ອງນ້ຳ ຖະໜົນຫົນທາງ ປູກຕົ້ນໄມ້ ນີ້ເອີ້ນວ່າກໍ່ສ້າງ ສ້າງບຸນ ສ້າງບຸນ ສ້າງສິ່ງທີ່ເປັນປະໂຫຍດນັ້ນເອງ. ຊີວິດພວກນີ້ມີຄ່າຍິ່ງຂຶ້ນໄປອີກ ໄດ້ອຸທິດຕົນ ໃຊ້ກຳລັງພ້ອມ ຍິ່ງວ່າມອບຫົວໃຈເພື່ອຄົນທັງໂລກ ມອບຫົວໃຈເພື່ອພຸດທະສາສະໜາ ມອບຫົວໃຈເພື່ອພະນິບພານ ເນີ້ຍ ເອີ້ນວ່າປະລະມັດຖະຊີວິດ ພວກນີ້ສະຫຼະໄດ້ ເພື່ອໃຫ້ຄົນທັງຫຼາຍໄດ້ມາເຫັນຄຸນຄ່າຂອງທຳ ຄຸນຄ່າຂອງຕົນ ຄຸນຄ່າຂອງການເສຍສະຫຼະ ເປັນແນວທາງ ເປັນຄະຕິ ເປັນຕົວຢ່າງ ເພື່ອໃຫ້ຄົນອື່ນໆນຳຫຼັງ. ຈຶ່ງວ່າຊີວິດທີ່ມີຄຸນຄ່າຄືຊີວິດທີ່ໄດ້ເກີດມາທຳເພື່ອຜູ້ອື່ນ, ຊີວິດທີ່ໄຮ້ຄ່າຄືເກີດມາຫາກິນສະເພາະລຳພັງຕົວເອງ. ເຮົາເລືອກເອົາຊິໄປຕົງໃດ. ຕົວໜຶ່ງລົງທາງຕ່ຳ ໝູນທາງເກົ່າ, ພວກໄຮ້ຄຸນຄ່າລົງທາງຕ່ຳນະ, ໝູນໄປໝູນມາ ວຽນໄປວຽນມາໃນວັດຕະອັນນີ້ ຫາຢູ່ຫາກິນໄປ ເກີດຕາຍເກີດຕາຍ ປ່ຽນຮູບປ່ຽນຮ່າງໄປ. ຊາດໃດທຳກຳໂກດກຽດ ຕາຍໄປຕົກນະລົກໄປ ໂລກເປດໄປ ເດຍລະສານໄປ ວຽນຢູ່ນານທີນານ ນັບກັບນັບກັນ ນັບອະສົງໄຂ ໂຜ່ຂຶ້ນມາເກີດເປັນຄົນເທື່ອໜຶ່ງ ທຳເລວອີກ ຂຶ້ນຢູ່ກັບການສັ່ງສົມອຸປະນິໄສເດ້ ແມ່ນທຳມະດາເດ້ ວ່າຈັ່ງຊັ້ນ ສັ່ງສົມໃນການເສຍສະຫຼະນັ້ນເອງ ຮຽກວ່າສັ່ງສົມ. ອຸປະ ແປວ່າອຸບັດຂຶ້ນ, ນິໄສ ແປວ່າໃຈ ແປວ່າຄວາມຮູ້ສຶກ ກໍວ່າສິ່ງທີ່ອຸບັດຂຶ້ນ ປະດັບໄວ້ ຫຼື ສັ່ງສົມໄວ້ໃນຈິດໃຈ ຄືການໃຫ້ທານໝັ້ງ ຮັກສາສິນໝັ້ງ ກໍວ່າໄປ. ແລ້ວພວກເຮົາຍັງມີຊີວິດຢູ່ເລືອກເອົາ ບໍ່ມີຫຍັງເດ້ ເຮົາເບິ່ງເລື້ອຍໆ ຜ່ານໆມາ ແຕ່ລະຄົນຫາຢູ່ຫາກິນ ເຈັບໄຂ້ໄດ້ປ່ວຍຕາຍໄປ ຜູ້ຍັງກໍເວົ້າເຖິງຄົນຕາຍໄປແດ່ຈັກໜ້ອຍ ເດືອນສອງເດືອນລືມແລ້ວ ຈັ່ງຊີ້ ຫາຢູ່ຫາກິນ ລ້ຽງລູກມາໃຫຍ່ສ່ຳນີ້ ໃຫ້ເອົາຜົວເອົາເມຍ ຜູ້ຜົວຜູ້ເມຍກໍລ້ຽງລູກ ໃຫຍ່ຂຶ້ນມາກໍໃຫ້ເອົາຜົວເອົາເມຍ ຜູ້ປູ່ຍ່າຕາຍາຍ ພໍ່ແມ່ ລຸງປ້າອາອາວ ກໍຄ່ອຍທະຍອຍຕາຍໄປ ຕາຍໄປ ເນຍ. ແຕ່ວ່າບໍ່ເຄີຍເບິ່ງຄວາມຮູ້ສຶກເຈົ້າຂອງ ບໍ່ເຄີຍເບິ່ງວ່າເກີດມາເຮັດຫຍັງ ເກີດມາທຳໄມ ມາເພື່ອອະໄລ ເຮົາທຳອະໄລເພື່ອຜູ້ອື່ນໄວ້ມັ້ງ ຊິຄິດເຖິງບໍ່ເດີ. ເກີດມານີ້ຮູ້ຈັກທຸກບໍ່ບຸ? ທຸກເພາະທຳມາຫາກິນຢູ່ນີ້ແຫຼະ ທຸກເພາະປ່ວຍນີ້ຮູ້ຈັກບໍ່ບຸ? ສ່ວນມາກໂວຍວາຍຟຸມຟາຍ ເລື່ອງເລືອກເກີດບໍ່ໄດ້ ເລື່ອງເວນກູ ກຳຂອງກູ ນະ ແລ້ວແຕ່ເວນແຕ່ກຳໄປນີ້ ຊິບໍ່ຮູ້ຈັກເລີຍນະ. ນັ້ນແຫຼະ ຈັ່ງວ່າທຳມະຈຶ່ງມີຄຸນຄ່າປະເສີດສູງສຸດ ຍິ່ງກວ່າຊີວິດເຮົາອີກນະ. ເພາະຊີວິດນີ້ຈັກໜ້ອຍກໍຕາຍແລ້ວ ຍິ່ງກວ່າຊີວິດເດີທຳມະ. ແຕ່ວ່າເຮົາຈຶ່ງເຫັນຄຸນຄ່າຂອງພະພຸດທະເຈົ້າເຮົາ. ຖ້າບໍ່ມີເພິ່ນ ເຮົາບໍ່ຮູ້ຈັກທາງອອກເດ້ ອອກຈາກການເກີດ. ຖ້າບໍ່ມີພະພຸດທະເຈົ້າ ບໍ່ມີຜູ້ໃດຮູ້ຈັກກໍແລ້ວກັນນະ. ວ່າຈຶ່ງສິ່ງທີ່ພະອົງພະສາສະດາເຮົາຕ້ອງການ ຄືການປະຕິບັດ ການລະກິເລດຕັນຫາຂອງຕົນເອງ ເປັນເຄື່ອງບູຊາເພິ່ນ. ເພິ່ນບໍ່ຕ້ອງການດອກ ດອກໄມ້ຂອງຫອມ ຄຳສັນລະເສີນຕ່າງໆ ເພິ່ນບໍ່ຕ້ອງການເດ້. ເອົານັ້ນເອົານີ້ໄປຖວາຍ ບໍ່ ເພິ່ນບໍ່ຕ້ອງການ. ພວກເຈົ້າລະກິເລດ ຄວາມຢາກໄດ້ ຕັນຫາ ອຸປາທານໄດ້ມາກນ້ອຍພຽງໃດ ນັ້ນແຫຼະສິ່ງທີ່ເພິ່ນຕ້ອງການ. ແຕ່ວ່າພວກເຮົາຫັນເຂົ້າມາເບິ່ງຄວາມຄິດເຈົ້າຂອງ ຫັນເຂົ້າມາເບິ່ງ ຕອນເຮົາຫາ ກຳລັງຫາເຮັດຫຍັງ ເຮົາທຳເພື່ອອະໄລ ນັ້ນແຫຼະ. ແຕ່ວ່າການດຳລົງຊີວິດກໍຍັງມີຢູ່ ເພິ່ນກໍຍັງບອກວິທີການໃນການໃຊ້ຊີວິດຢູ່ ໃຊ້ຊີວິດໂດຍຄວາມເຫັນຕາມຄວາມເປັນຈິງ ສຳມາທິດຖິ ສຳມາສັງກັບໂປ ວາຈາ ກໍວ່າໄປ ແລະ ຈົນເຖິງທີ່ສຸດ ແລ້ວກໍຄ່ອຍໆເສຍສະຫຼະອອກ ຊາດລະເລັກລະນ້ອຍ ບໍ່ແມ່ນທີດຽວເບິດ ຊາດລະເລັກລະນ້ອຍ ຊາດນີ້ໄດ້ທານສ່ຳນີ້ ແລ້ວກໍເປັນທຶນໄປໃນພາຍພາກໜ້າແບບນີ້ ມັນກໍຫຼາຍຂຶ້ນ ທານສ່ຳນັ້ນກໍເປັນທຶນໄປ ທຶນໄປ ເລື້ອຍເຂົ້າ ເລື້ອຍເຂົ້າ ເມື່ອມັນເຕັມ ມັນອີ່ມຂອງມັນ ມັນວາງເອົາເອງເບິດທຸກຢ່າງ. ສະນັ້ນ ການທຳຄວາມດີ ການໃຫ້ທານຕ່າງໆ ມັນຕ້ອງຝືນ ຝືນ ອົດ ທັງອົດທົນ ທັງຝືນທຳ ທັງພະຍາຍາມພ້ອມ ທັງຕ້ອງລະຄວາມເຫັນຜູ້ອື່ນໃຫ້ໄດ້ ຈາກການເຂົ້າມາແຊກແຊງທາງຄວາມຄິດພ້ອມ. ຈະຊິເຮັດໄປຫຍັງນະ ນັ້ນແຫຼະ ຫຼາຍຢ່າງຢູ່ລະທີ່ພວກເຮົາຕ້ອງ ແລ້ວກະໃຫ້ສຳນຶກໄວ້ໂລດວ່າ ບໍ່ມີຜູ້ໃດເອົາສຸກໃຫ້ໃຜໄດ້ ເອົາທຸກໃຫ້ໃຜໄດ້ ບໍ່ມີຜູ້ໃດເຮັດໃຫ້ເຮົາພົ້ນອອກຈາກຄວາມເກີດຄວາມຕາຍໄດ້ ຕົວເຮົາເອງເທົ່ານັ້ນ. ແຕ່ວ່າທາງຂອງມັນທີ່ພະພຸດທະເຈົ້າເຮົາໄດ້ຕັດສະຮູ້ແລ້ວ ຮູ້ແລ້ວ ແຈ້ງກະຈ່າງແຈ້ງແລ້ວ ຖ້າເຮົານຳທາງຕົວນັ້ນມາໃຊ້ໃນການດຳເນີນຊີວິດຂອງເຮົາເອງ ເຮົາກໍພົ້ນໂດຍຕົວເຮົາເອງເດ້. ເພິ່ນເປັນແຕ່ພຽງຜູ້ບອກທາງໃຫ້ໄດ້ນະ. ຈັ່ງວ່າເຮົາຊິເຮັດຊີວິດໃຫ້ມີຄຸນຄ່າ ຫຼືຊິເຮັດໃຫ້ມັນໄຮ້ລາຄາ ກໍຢູ່ທີ່ຕົວເອງເດ້. ຈັ່ງວ່າການກະທຳ ຜົນງານເປັນເຄື່ອງຢືນຢັນໃຈຂອງຄົນຜູ້ນັ້ນ. ບໍ່ແມ່ນຄວາມດີບໍ່ໄດ້ຢູ່ທີ່ແຄ່ປາກເວົ້າເອົາເອງເດ້ ແຕ່ວ່າບໍ່ມີຜົນງານ ການເວລາກໍຊິເປັນເຄື່ອງພິສູດຄົນຜູ້ນັ້ນນຳນະ. ນີ້ຄືວ່າບໍ່ໃຫ້ເຊື່ອອີ່ຫຍັງໂດຍງ່າຍ. ບໍ່ແມ່ນວ່າເຂົາເວົ້າຢ່າງໃດຢ່າງໜຶ່ງຂຶ້ນມາ ໂອ້ຍ ມີຄຸນວິເສດ ຫູທິບຕາທິບ ເກັ່ງ ມີບຸນບາລະມີ ບໍ່ແມ່ນແບບນັ້ນ. ເຮົາເບິ່ງໄປເລື້ອຍໆໂລດ. ຄົນທີ່ທຳປະໂຫຍດໃຫ້ເພື່ອຜູ້ອື່ນໄດ້ ທັງໆທີ່ຕາເຫັນ ຫູກໍໄດ້ຍິນ ສຳຜັດໂດຍກາຍກໍໄດ້ ຄວາມດີຕ້ອງກິນໄດ້ ຕ້ອງນອນໄດ້ ອາບໄດ້ ພາໄປຫັ້ນມານີ້ໄດ້. ເນີ້ຍ ເວົ້າຊັດເຈນປານນີ້ ບໍ່ແມ່ນວ່າເວົ້າແຕ່ປາກ ຕ້ອງຢ່າງນັ້ນຕ້ອງນີ້ ຕ້ອງສະຫຼະຢ່າງໂນ້ນຢ່າງນີ້. ຈຶ່ງບອກວ່າການທຳໃຫ້ເຫັນນີ້ເປັນຕົວຢ່າງ ມີຄຸນຄ່າຍິ່ງກວ່າຄຳພູດເດ້. ທຳໃຫ້ເຫັນເປັນຕົວຢ່າງ ມີຄ່າມາກຍິ່ງກວ່າຄຳພູດ ເພາະວ່າມັນເຫັນຢູ່ ມັນສຳຜັດໄດ້ ສຳຜັດໄດ້ ນອນກຸຕິຫຼັງນັ້ນໄດ້ ສາລານັ້ນນອນພັກໄດ້ ຖະໜົນຫົນທາງເດີນໄດ້ຈິງໆ ຕົ້ນໄມ້ນັ່ງຮົ່ມກໍໄດ້ ກິນໝາກກໍໄດ້ ນ້ຳອາບກໍໄດ້ ກິນກໍໄດ້. ນີ້ຄືຄຸນຄ່າຂອງຄຳວ່າການທຳໃຫ້ເຫັນ ສຳຜັດໄດ້ ມີຄຸນຄ່າຍິ່ງກວ່າຄຳພູດໃດໆເດ້. ຄົນທີ່ມີຄວາມຮູ້ ແມ່ນຊິມີມາກພຽງໃດ ກໍບໍ່ໄດ້ມີປະໂຫຍດ ຖ້າໄມ່ອາດສາມາດທີ່ຈະທຳໃຫ້ເກີດ ທີ່ເປັນຮູບປະທຳໃຫ້ເກີດຂຶ້ນມາໄດ້. ຈຶ່ງບອກວ່າການທຳໃຫ້ເຫັນເປັນຕົວຢ່າງມີຄຸນຄ່າຍິ່ງກວ່າຄຳສອນ ກໍວ່າ ຄວາມຮູ້ແມ່ນຊິມີມາກພຽງໃດກໍຊ່າງ ຖ້າໄມ່ມີປະໂຫຍດຕໍ່ບຸກຄົນຜູ້ອື່ນໃດ ຄວາມຮູ້ນັ້ນໄມ່ມີຄຸນຄ່າ ມັນກໍໄຮ້ຄ່າ ໄຮ້ລາຄາກັບຄົນທັງຫຼາຍ. ເໝືອນກັນລະກັບຄົນລວຍ ລວຍແລ້ວໄມ່ເຄີຍຊ່ວຍໃຄ ບຸກຄົນຜູ້ນັ້ນຊິມີປະໂຫຍດອັນໃດທີ່ຄົນຄິດເຖິງ? ແລະ ຄົນເຮົາມັນຊິເຄົາລົບນັບຖືກັນຈິງໆ ໂດຍບໍ່ຕ້ອງບັງຄັບ ກໍຄືສິ່ງທີ່ເອື້ອເຟື້ອແກ່ກັນນີ້ເອງ ຫຼືວ່າຈາຄະ ເສຍສະຫຼະສິ່ງທີ່ຕົວເອງມີຢູ່ເພື່ອບຸກຄົນຜູ້ອື່ນ ໂດຍໄມ່ຫວັງສິ່ງໃດຕອບແທນ. ນີ້ເນັ້ນຢ້ຳວ່າໂດຍໄມ່ຫວັງສິ່ງໃດຕອບແທນ. ເຮົາເຮັດແລ້ວເຮົາຊິສະບາຍໃຈ ເຮົາບໍ່ກັງວົນກັບສິ່ງທີ່ເຮົາເຄີຍໃຫ້ເຂົາໄປ ແມ່ນເຂົາຊິເອົາໄປຖິ້ມ ແມ່ນເຂົາຊິກັບຄືນມາທຳລາຍເຮົາກໍຕາມ ນັ້ນແຫຼະ ເຮົາຊິບໍ່ເປັນທຸກເປັນຮ້ອນເປັນກັງວົນກັບສິ່ງທີ່ມັນສະທ້ອນຍ້ອນກັບຄືນມາ. ແມ່ນດີເຮົາກໍທຳມະດາ ແມ່ນບໍ່ດີເຮົາກໍທຳມະດາ. ຈຶ່ງເອີ້ນວ່າຢ່າໄປຫວັງສິ່ງໃດເປັນເຄື່ອງຕອບແທນ ເວລາກະທຳທານ ກະທຳຈາຄະ ເສຍສະຫຼະ. ຈາຄະບໍ່ແມ່ນວ່າຈາຄະເສຍສະຫຼະສະເພາະຊັບສິນເງິນທອງ ຕະຫຼອດອາຫານ ຢາຮັກສາໂລກ ເຄື່ອງນຸ່ງຫົ່ມ ທີ່ຢູ່ອາໄສ ເຄື່ອງອຳນວຍຄວາມສະດວກ ຕ້ອງສະຫຼະຄວາມເຫັນແກ່ຕົວ. ຈາຄະນີ້ ຈາຄະແຮງກາຍນຳກໍແມ່ນ ແລ້ວກໍຍິ່ງປະເພດວ່າທຸ່ມສຸດໃຈ ກາຍ ວາຈາ ໃຈ ແລະກະທຳໃຫ້ເຫັນເປັນຕົວຢ່າງພ້ອມ. ນັ້ນແຫຼະຄືຄົນທີ່ມີຄຸນຄ່າ. ມັນກິນໄດ້ ມັນນອນໄດ້ ມັນພັກໄດ້ ນອນຫຼັບອີ່ມສະບາຍດີ. ເຮົາຊິເຮັດຊີວິດໃຫ້ເຈົ້າຂອງຕົກຕ່ຳ ຫຼືເຮົາຊິເຮັດໃຫ້ມີຄຸນຄ່າ ຂຶ້ນຢູ່ກັບຕົວເຮົາເດ້ ບໍ່ໄດ້ຂຶ້ນຢູ່ກັບຜູ້ອື່ນ. ແຕ່ວ່າທີ່ທຳບໍ່ຄ່ອຍຜິດພາດ ແລະໄມ່ຜິດພາດກໍວ່າ ຄືໂດຍທຳ ໂດຍເອົາທຳນຳໜ້າ ເອົາທຳເປັນໃຫຍ່ ສຶກສາທຳໃຫ້ກະຈ່າງແຈ້ງ ແລ້ວລົງມືປະຕິບັດ ນັ້ນແຫຼະຈຶ່ງຈະເຫັນຜົນ.